ሰላመትና ትከበቶ እት ረይም ወቅሩብ እንደገአኩም በርናምጅና ታብዕ ለህሌኩም ሓይሳም መተቅብለትና ለትሌኮ አክባር ቀድም እግልኩም ወክማ ለሙድ ህይ እሰልፍ ለዐባይ አርእሱም። ኩልየት ሕክምና ወዕሉም እጅትማዕየት ኦሮታ ደረሳ አድሐረት። ዲብ ሙዴርየት አቆርዳት ተእሂል አዳልዮት ሽፍር ጠቢዐት ተህየባ። እት አቅሊም ምግብ ሕፍዘት ማይ ወትርበት መትቀዳም ለርኤ። ዩናን ጥያራት ሐርብ እግል ትዛበ ምስል አሜሪካ አተፈቀት። ሩስያ ዲብ ክሎሊት ጀዋ ለትጸገዐት ጥያረት ሕልፍ ኔቶ ከርዐት። ቻይና እት ሰር ሰነት 2024 መካሰብ ክምሰል ሐቀቀት ተአመረ። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። ኩልየት ሕክምና ወዕሉም እጅትማዕየት ኦሮታ ዮም 27 ጁላይ እተ ወዴት ዐደት መድሐራት 275 ደረሳይ እብ ናይ ሐቆ መድሐራት አወላይ ዲግሪ ወዲፕሎማ አድሐረት። እሊ ለከስስ ተቅሪር ብና ወተፋሲሉ ምን መንሱር ዑስማን። ምን መድሕረት 12.7 ምእታይት እብ ዲግሪ፣ 87.3 ምእታይት ህዬ እብ ዲፕሎማ ገብኦ እት ህለው፣ አርበዕ እብ መቅደረት ፍንቲት ናይ ሕክምና እግሩዝ ወአጀኒት፣ ኦሮት ህዬ እብ ምህነት ፍንቲት ናይ ዕምስነ ወውላደት እብ ናይ ሐቆ መድሐራት ዲግሪ ድሩሶም ለአትመመው ቶም። ወዚረት ዓፍየት አሚና ኑር ሕሴን እት ለአስመዐተ ከሊመት፣ ሕኩመት ኤረትርያ ለትመሳወ አብካት ምህሮ ዲብ ኩሉ ድዋራት እግል አከዶት ትወድዩ ለህሌት ጅህድ ዐውቴ ልትጃቀፍ ምኑ ክም ህላ እንዴ ሐበረት፣ መድሕረት መጥመጦርላ ሸዕቦም እግል ልክደሞ ለወድዉ ወቀይ ናይ ምህነት ፈሀሞም ወመቅደረቶም እግል ልወቅሎ ትፋኔት። ዐሚድ ኩልየት ሕክምና ወዕሉም እጅትማዕየት ኦሮታ ፕሮፌሰር የማነ ስዩም እብ ጀሀቱ፣ ለኩልየት ዲብ አከዶት እብ ጅንሱ ለሔሰ ላቱ ድሩስ ሕክምና ደረጀቱ ለሐፍዘ ወዲብ ዕሉም ለተንከበ ከደማት ዳወየት ወመራዐየት ሐማይም፣ ክምሰልሁመ ዲብ ሕፍዝ ሕክምና እንዴ ረከዘት ክም ትከድም ሐቆለ ሸርሐ፣ ዮም ዓመት እብ ፍንቲት መቅደረት ሕክምና እግሩዝ ወአጀኒት ክምሰልሁመ ዕምስነ ወወሊድ ናይ ሐቆ መድሐራት እብ ዓም ሕክምና ዕሉም ክሊኒክ፣ ላባራቶሪ ናይ ዲግሪ፣ ዓም መራዐየት ሐማይም፣ ቴክኒሻን ሕክምና አይናብ፣ ቴክኒሻን ደዋ፣ ቴክኒሻን ዓፍየት ድዋር፣ ቴክኒሻን ላባራቶሪ ሕክምና ወእሻዐት በህለት ራጅ ህዬ ናይ ዲፕሎማ ድሩሶም ክም አትመመው ሐበረ። ሰብ ምህነት ዓፍየት፣ ዓፍየት መጅተማዕ ዲብ አድመኖት ለአግደዉ ወራት ወለቦም ዶር ውቁል ክምቱ ለሐበረ ፕሮፌሰር የማነ፣ መድሕረት እብ ረሕመት፣ እብ ደማነት ወለጻሐት እግል ልክደሞ ትፋና። ወኪል መድሕረት እብ ተረቱ፣ መድሐራት ነቲጀት ናይ ሰኖታት ሄራር ተዕሊም ለጃቅፎ ዲበ መናሰበት ክም ተ ሐቆለ አሸረ፣ እብለሃ ለአድረሰዮም ሸዐብ ወሕኩመት እብ ስሜት መድሕረት ሐመደ። ዲብለ ዓደት ድሩሶም እብ ነታእጅ ውቁል ለአትመመው መዳልየት እብ ዓመት እግል መድሕረት ህዬ ወረቀት ሸሃደት ተሀየበ። ኩልየት ሕክምና ወዕሉም ዓፍየት ኦሮታ፣ ኩልየት ዕሉም ዓፍየት አስመራ ወመድረሰት ሕክምና ወሕክምና አይናብ ኦሮታ እንዴ ሓበረት፣ እት ወርሕ ሰብተምበር ናይ ሰነት 2018 ለቄመት ተ። ዲብ ሙዴርየት አቆርዳት ሰብ መሰል ሳኔት ላቶም መዓምረት አዳልዮት ሽፍር ጠቢዐት ለረከዛ እግል መደት ኦሮት ወርሕ ለአተላላ ተእሂል ተህየበ። ለእብ ፍዕል ወነዘር ለተላ ተእሂል እግለ ቀደም እለ ምን ሰለስ አስክ ስስ ወርሕ ነስእ ለዐለ ወራታት አዳልዮት ሽፍር ጠቢዐት እት ቀበት ኦሮት ሳምን አስክ ኦሮት ወርሕ ወሰር ዲብ መንፈዐት ለልውዕል አግቡይ እግል በደሎቱ ቱ። መመቅርሐይ ሕፍዘት ትርበት ማይ ወዐማር መስኖ ናይለ ሙዴርየት እንጂነር ተክለሃይማኖት የዕብዮ፣ ሀደፍ ለተእሂል አተላላይ ናይለ ቀደም እለ ልትሀየብ ለጸንሐ ተእሂላት አዳልዮት ሽፍር ጠቢዐት ገብእ እት ሀላ፣ እብ ገበይ ናሽፈት ወፌሻይት መደት ሐጫር እግል ለአዳሉ ክምሰልቱመ ሐበረ። እንጂነር ተክለሃይማኖት ህግያሁ እብ አተላላይ ምንላ ናይ ቀደም እላ ለፈንትዩ፣ ዲብ መደት ሐጫር ዲብ መንፈዐት እግል ልውዐል ለቀድር ወእብ ሑድ ቅያስ ዲብ አራዲ ርሒብ እግል ንትነፈዕ እቡ ለለቀድር ክምሰልቱመ ወደሐ። መሻርከት ዲብ ለቀደመው ረአይ ለተእሂል ዲብ ሕፍዘት ወቅት ወከሳር ዶር ዐቢ ክምሰል ቡ ሐቆለ ሐበረው፣ እግል ልትነፈዕ እቡ ወእግል ለአምሮ ዲብ ብዕዳም እግል ለሓሉፎ ክምሰል ልጅህዶ አከደው። መስኡል ሐርስ ለሙዴርየት አሰይድ ቴድሮስ ዘገርጊሽ እተ አስመዐያ ናይ መከለሲ ከሊመት ሄኒ፣ እብ ገበይ ዕልምየት ለተላ እተይ ለለአበዝሕ፣ ክስሐ ማይ ወድዋር ለለአነቅስ፣ ክምሰልሁመ ዓፍየት መጅተማዕ ለለአደምን ወራታት ሐርስ እግል አተረዶት፣ እብ አውለውየት ምን ላልትከደም እግሉ በርናምጅ ክምሰልቱ እንዴ ሐበረ፣ መዓምረ ጀራዲን ለረክበው ድሩስ እብ ፍዕል እግል ልሽቀው ቡ ወዲብ ብዕዳም እግል ለሓሉፉ ሄኒ ተሐሰበ። እት አቅሊም ምግብ ድዋር ወጽበጡ እት በዲሩ እግል ለአቅብል ልሰርገል ለሀለ ወራታት ሕፍዘት ማይ ወትርበት መትቀዳም ሰኒ ለርኤ ክምሰል ሀላ ተአመረ። መስኡል ፈርዕ ሕፍዘት ማይ ወትርበት አሰይድ ከሰተ ገብረ ገርግስ እግል ኤሪና እተ ሀበየ ሐብሬ፣ ለወራታት እብ አሳሱ ዲብ ወራታት ሐርስ ወአክርት ለረከዘ ክምሰል ተሐበረ። እት ሰልፋይ ሰር ሰነት፣ ሰነት 2024፣ ዝያድ 2220 ሄክታር ሐዲስ እግል ሐርስ ለገብእ አክርት ክምሰል ሸቀ፣ እሊ ህዬ 41 ምእታይት ዝያድ ለተኤተነ እግሉ ክምሰልቱ፣ እት ሰነት 2023 ምስል ለትሸቀ ዲብ ልትመጣወር ሄኔ፣ እብ ዝያድ 60 ምእታይት ክምሰል ዘይድ አሰይድ ከሰተ ሐበረ። እምበል እሊ፣ እብ ደረጀት መጅተማዕ፣ አንፋር ቅዋት ድፋዕ ወብዕዳት መአሰሳት ሕኩመት እግል ልትሸቀ ስታት ለገብአ ዲቡ፣ 250 ሄክታር አክረት ሐዲስ ኩሉ ክምሰል ሸቀ፣ ዝያድ 1300 ሄክታር አክረት ሐርስ ሄነ ክም ሰናህ ወደሐ። ሽቅየት አሸረዐት እብ እመን እብ ለከስስ ሄነ 74000 ምትር ሙካዕብ እግል ልትሸቀ ለዐለ ስታቲብ፣ 51000 ምትር ሙካዕብ ክምሰል ሸቀ አፍሀመ። አሰይድ ከሰተ ዲብ ደንጎባ ዲብ ሙዴርየት ጋላ ነፍሕ ለሀለ ከዛን ዐዲ ሐወሻ ወራታት ሽቅየቱ 38 ምእታይት በጽሕ እት ሀለ፣ ዲብ ዝግብ፣ ዐዲ ቢደል፣ ሽንድብሉቅ፣ ዐዲ ጅን ወማይ ድምነት እግል ልትሸቀ ስታት ለገብአ እግሉ ከዛናት ሐዲስ ስወር ወሕፍዝ ክምሰል ናዩ ክምሰል ተመ፣ ዲብ ወራታት ዐማር ለትከድም ጣቀት ጸሓይ እግል አዳልዮት ሄን ስታት ክምሰል ሀለ ሸርሐ። እት አቅሊም ምግብ ምን ለሀላ 133 ዐቢ ወምግባይ ከዛናት ዝያድ 1500 ሄክታር እብ መስኖ ፍሬታት ወሐምሌ ክምሰል ልትዐመር ልትአመር። ማሕበር ወጠን አዋልድ አንሳት አቅሊም ሳዋ ወመአሰሳት ውቁል ተዕሊም ለትነዘመ መሓደራት፣ እት ዮም 24 ወ25 ጁላይ ዲብ መክተብ መርከዝ ማሕበር ወጠን አዋልድ አንሳት እግል ወካይል ማሕበር ዲብ ኩልያት ላተን ደረሳት ተህየበ። ዲብለ ማሕበር መስኡለት አቅሊም ሳዋ ወመአሰሳት ውቁል ተዕሊም አሰይደ አበራሽ ሀብታይ፣ ለመሓደራት ዶር አዋልድ አንሳት ዲብ መሳዋት ጄንደር ወፈህም እንደ ሰብቀ፣ መስኡልየት ለረፍዐ ወደማነት ኖስ ለበን ሸባባት አዋልድ አንሳት እግል ረበዮት ለአመማ ክምሰል ተሐበረት። መስኡለት ፈርዕ ቀድያት ተናዚም አቅሊም ሳዋ ወመአሰሳት ውቁል ተዕሊም ሻበት ዮሃና ተወልደ ሄኔ፣ ለመሓደራት እት ሰነት ክለ መረት ክም ልትሀየብ እንደ ሐበረት፣ መሻርከት ዲብለ ሀለያ ዲብ ኩልያት ለሀለያ ስናተን እግል ለሓልፋ እግል ልሽቀያ አትፋቀደት። ምን መሻርከት ሃና መሐመድ ዑስማን እተ ቀደመቱ ረአይ፣ ሐዞት ለመሓደራት ሐቆ ለሐበረት፣ ለረክበቱ ፈህም ዲብለ ደርስ ዲባ ኩልየት ክምሰል ለትከድም እቡመ ሸርሐት። እት ዮም 22 ጁላይ ሐቆ አዝህር ዲብ ሙዴርየት ዐዲ ቀይሕ እዳረት ደዋይሕ ማእለውያ ለዘልመት ወላዊል ወበርድ ለተሓበራ ዲባ ዝላም ድቅብት ዲብ 75 ሄክታር አዝረት መደረት አጅሬት። ለእግል መደት ክልኤ ሰዓት ለዘልመት በረድ ለተሓበረ ዲባ ዝላም፣ 4 ሄክታር ማሼላ ወ25 ሄክታር ዕፉን ልደፈን እት ሀላ፣ ዲብ እምባጨላይ ለሀለ ከዛን ክም ፈርሳ፣ መመቅረሐይ ሸቅል ናይለ እዳረት ዳሕየት አሰይዳ ምሕረት አብርሃ ሐበረት። እምበል እሊ፣ እትለ አምዕል ሌሃ ዲብ እዳረት ደዋይሕ ተኾንዳዕ እግል መደት ሰዓት ወሰር ለዘልመት ዝላም ድቅብት፣ ዲብ አዝርዕት መደረት ክምሰል አጅሬትመ ወኪል ኤሪና ሐበረ። ስካን ዲብ ሀበው ረአይ፣ እባ በረድ ወወላዊል ለተሓበረ ዲባ ዝላም፣ ለበዝሐ አዝርዕት በረ ምን መንፈዐት ጋብእ ክም ሀላ፣ ከዛን ፈረስ ሰበት ፈርሳመ፣ ዔማታት ማይ ጽሩይ ናይ አዳም ወንዋይ ዲብ ብቆት ክሩይ ክምሰል ሀላ ሐበረው። ሐቆ እለ መትዓደይት ሙሲቀት ሐጫር ህዬ አክባር ካርጅ። ዩናን ዐስከርያይ መቅደረታ እግል ተአተርድ F-35 ለጅንሰን ጥያራት ሐርብ እግል ትዛበ ለለአቀድረ እትፋቅ ምስል አሜሪካ ፈርመት። በአሳስ ለእትፋቅ ዩናን እብ 3.5 ቢልዮን ዶላር ዕስላ ምንላ ጥያራት እግል ትዛበ ክምሰልቱ እሙር ሀላ። ዩናን እለን ጥውራት ጥያራት ሐርብ ምን ሰነት 2028 እግል ትትሰለም መን እግል ተአንብት ቱ። ለእትፋቅ ዲብ ፍዕል ክም ወዐላ ዩናን ለጥያራት ለዛቤት 19ይት ደውለት እግል ትግባእ ቱ። ለጥያራት እግል ትዛበ እትፋቅ ዋዴት ለዐለት ትርክ S-400 ንዛም ድድ ሚሳይል ሩስያ ሐቆለ ዛቤት ለእትፋቅ ክምሰል በጥረ ተቃሪር ለአፍህሞ። ሩስያ እት ዮም 26 ጁላይ ዲብ ክሎሊት ዐስተራት ጸገዐት ለቤለታ ጥያረት ስለላ ናይ ሕልፍ ኔቶ እንደ ከርዐተ ክም በልሰት ተሐበረት። ውዛረት ድፋዕ ሩስያ ኔቶ ምስዳር ሰበብ ሐዚ ምን ንስአት እግል ትእዘማ ተሐሰበት። ሩስያ እት ዮም 21 ጁላይመ ዲብ ክሎሊት ጀው ናያ ክምሰል ጸገዐያ ለሸርሐተን ክለ ጥያራት ህጁም አሜሪካ እንደ ከርዐተን ክም በልሰተን ክም ሐበረት ልትዘከር። እብ አሜሪካ ለልትመራሕ ኔቶ፣ ሩስያ ዲብላ ልትሓደድ ክሎሊት ጀው አርክቲክ ወበሐር ጸላም ምስዳራት ሰበብ ሐዚ ዲብ ወዴ ሰልፋ ክምሰል ኢኮን ለለሐብሮ ተቃሪር፣ ቅወት ጀው ሩስያ እግለ ወራታት ዐስከርየት እብ ሕስር ዲብ ታብዑ ወትከርዖ ክምሰል ጸንሐት ለአፍህሞ። እሊ እብ መደጋጋም ጀረ ለሀለ ሓላት መትሐዋራር ሩስያ ወአሜሪካ ዝያድ ከየልሙ ክምሰል ሀላ ናይ ቅሩብ መተቅብለት ለሐብሮ። ቻይና ዲብ ሰልፋይ ሰር ሰነት ሰነት 2024 ዲብ መጃል ሰናዐት ዝያድ 3.5 ትሪልዮን ዩዋን መካስብ ክም ረክበት ስታቲስቲካይ ተቃሪር ሐበረ። ለመካስብ ምስላ ናይ ቀደመሃ ለዐለት ሰነት ወወርሕ ዲብ ልትርኤ እብ 3.5 ምእታይት ክምሰል ወሰካ ለተቃሪር ለሐብሮ። እሊ ምን መጃል ሰናዐት ለትረከበ መካስብ ዲብ መትቀዳም እቅትሳድ ቻይና ዶር ኢጃቢ ክምሰል ቡመ ሰብ መቅደረት ለመጃል ሐበረው። መባደለት ትጃረት ጅምሁርየት ቻይና እት ለሐልፋ ስስ ወርሕ ናይ እለ ሰነት ጎና እብ ዝያድ 6 ምእታይት ክም ዐባ ተቃሪር ክም ሐበራመ ልትአመር። እብ አሳስ ለተቃሪር፣ ቻይና ምን ወርሕ ጃንዌሪ እስክ ወርሕ ጁን ምስል መሽተርከታ ናይ ሐድ 3 ትሪልዮን ዶላር መባደለት ትጃረት ወዴት። ክም ፍገሪት ናይላ መትቀዳም ትጃረት፣ እቅትሳድ ቻይና ዲብ ሰልፋይ ሰር ሰነት ናይ እለ ሰነት ጎና እብ ሐድ 5.6 ምእታይት ክምሰል ዐባ ተሐበረ። አርእስ አኽባር እብ ድግማን። ኩልየት ሕክምና ወዕሉም እጅትማዕየት ኦሮታ ደረሳሀ አድሐረት። ዲብ ሙዴርየት አቁርዳት ተእሂል አዳልዮት ሽፍር ጠቢዐት ተህየበ። እት አቅሊም ምግብ ሕፍዘት ማይ ወትርበት መትቀዳም ለአርኤ። ዩናን ጥያራት ሐርብ እግል ትዛበ ምስል አሜሪካ አተፈቀት። ሩስያ ዲብ ክሎሊት ጀው ናያ ለትጸገዐት ጥያረት ሕልፍ ኔቶ ከርዐት። ቻይና እት ሰር ሰነት 2024 መካስብ ክምሰል ሐቀቀት ተአመረ። ሓይሳም መተቅብለትና አኽባር እብ ዓመት እትላ ትማም ህሌና ወምስላ ታርፍ ለሀላ በራምጃትና ነሐድገኩም ወሸኩረን።